ଗାଏସ୍, ଆମେ ପଲେଇ ଆସିଲୁନ ଏଟା ଆମର ହୀରାକୁଦ ପାସ୍କେ, ପୁରା 1 କିଲୋମିଟର ଅଛି ବାକି ଯିବାର ଅଛି ଆମକୁ। ଦେଖିପାରୁଥିବ, ଏଟା ITI college ଆଏ ଆମର୍ ହୀରାକୁଦର। ଇଆଡ଼େ ଗୁଟେ ସ୍କୁଲଟେ ଅଛେ, ପିଲାମାନେ ତ ଯାଇ ସାରିଲେନ, ଆମେ ଆସ୍ଲା ବେଲେ ଯାଉଥିଲେ ବହୁତ, ଦେଖିପାରୁଥିବ ସେ ସାଇଡ୍ ଆଡ଼େ। ତ ଆମେ ଆସିଛୁଁ ଫଟୋ ସୁଟ୍ରେ, ହୀରାକୁଦ ଯାଉଛୁଁ। ହୀରାକୁଦରେ ଫଟୋ ଫୁଟା ହେମା, ଫେର୍ ବାପସ୍ ଯିମା ଘରକେ। हम मालूम है, तेरे बाप को मत सिखा, चल। ଆଉ ଏଟା ମୋର୍ ଭାଇମାନେ ଆସିଛନ୍ କେନ୍ଘାଟିରୁ ଆସିଛେଁ ମୁଇଁ, ହୀରାକୁଦ ଯାଉଛୁଁ। ତ ଆମର୍ ବାକି ପିଲା ତିନିଟା ଗଲେନ ସିଆଡ଼େ, ଆମେ ରହିଯାଇଛୁଁ ଖାସ୍ ଗୁଟେ ଭିଡ଼ିଓ ବନାବାର୍ ଲାଗି ଅଟକିଛୁଁ। ତ ଚାଲ, ସେ ଜାଗାକେ ଦେଖମା। ଗାଏସ୍, ପୁରା ପହଞ୍ଚି ଗଲୁ, ଏଟା ଆମର୍ ହୀରାକୁଦ ଗେଟ୍ ଭିତରକେ ପଲେଇ ଆଇଲୁନ। ଟିକେଟ୍ କାଟଲୁ 10-10 ଲେଖା। କେତେ ଲେଖା? 10-10 ଲେଖା ତ? 10-10 ଲେଖା କାଟି ସାରିଲୁନ। ତ କ୍ୟାମେରା ଫ୍ୟାମେରା ଧରିକିରି ଆସିଛୁ। ଏଟା କ୍ୟାମେରାମ୍ୟାନ୍ ଏଟା ଗୁଡୁ, ଆମର୍ କେନ୍ଘାଟିର। ତ ଭିତରକେ ଯିମା, ଦେଖମା କେନ୍ତା କାଣା ଅଛି। ଭାଇ, ଭିତରକେ ତ ପହଲା ମୁଇଁ ଯାଉଛେଁ, ଏଟା ନୁହେଁ ଯାଏ କେଭେ। ତ ଦେଖମା କେନ୍ତା କେନ୍ତା ଅଛି। ଆସ, ଫଟୋ ବୋଲେ 20 ଲେଖା। क्या बोला तूने? 20 ଲେଖା ପରେ। ଗୁଟେ ଫଟୋ 20 ଲେଖା। ଏଡିଟ୍ ଫେଡିଟ୍ କରିକି ଦେବୁ ତ? ହଁ, ସବୁ ପୁରା। ସେଇଟା ଭାଇ, ଭାଇ। ତ କେନ୍ଘାଟିର ହିରୋ ମାନେ ପଲେଇ ଯାଇଛନ୍ ଏଟା। ହୀରାକୁଦ। ତ ଆଗକେ ଦେଖମା। ତ ଭାଇ, ନଜାରା ଦେଖି ପାରୁଥିବ। ଦେଖା, ମତେ ଦେଖା, ଫଟୋ ଖିଚୁଛନ୍, ଏଇଟା ଫଟୋ ହଉଛନ୍ ବଲ ଦେଖା। ଫଟୋ ହଉଛନ୍ ଏଟା ଆମର। ଢୁକି କାଁ ଯାଇଛୁ ବାହାରୁ ଟିକେ। ଗୁଡୁ, କ୍ୟାମେରାମ୍ୟାନ୍ ଗୁଡୁ ଫଟୋ ଉଠଉଛନ୍, ଦେଖି ପାରୁଥିବ। ଏଟା ଚେହେରା ଡାଉନ୍ ହେଇଛି ବାଇକ୍ରେ ଆସିକିରି ପୁରା କେନ୍ଘାଟିରୁ ହୀରାକୁଦ। ଭାଇ, 100 ଟଙ୍କାର ତେଲ୍ ପକାଲା। ଏଇଟା ପାର୍କଟା ନା, 100 ଟଙ୍କାର ତେଲ୍ ପକାଲା, ପୁରା ପଲେଇ ଆମା ଇ ଜାଗାକେ। ତ ଦେଖମା ପାର୍କ ଫାର୍କ କେନ୍ତା ଅଛି ଭିତରେ। ଭାଇ, କପଲ୍ ମାନେ ତ ବାହାରୁ। ଏ ଆସ ରେ, ଭିତରେ ଟିକେ ବୁଲିକିରି ଆମା ଯାଉଁ। ଆରେ, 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 ଆରେ। ହଁ, ଷ୍ଟାଣ୍ଡ କେ ମାରିସି ଫଟୋ ହେନେ। ଆବ, 20 ଟଙ୍କା ଲେଖା ଫଟୋ। ବାହାର କରିଦିଅ ଏଇଟା। ହଁ, ଦେଇଦେବୁ। ଚଷମା କେ ନାନୀ? ତ ଭାଇ, ଏଇଟା ଆମର ଗ୍ୟାଙ୍ଗ ହେ। हम मालूम है, तेरे बाप को मत सिखा, चल। କେନ୍ଘାଟି, କେନ୍ଘାଟି, କେନ୍ଘାଟିର ଗ୍ୟାଙ୍ଗ। ମହାକାଲ ଗ୍ୟାଙ୍ଗ ହେ। क्या बोला तूने? ଆବ ବୋଲେ ବେଗ ଧରେଇଛେ ତନ୍ ଦେଖ। ତ ଜଏନା ଧର ଲେବା କେ। ତ ପାର୍କ ଭିତରକେ ଯିମା, ଯାଉଁ। ଏ, ଯାଉଁ, ଯାଉଁ। କେନ? ଭିତରକେ ଯିମା, ଉଠେ, ଉଠେ, ଉଠେ ଫଟୋ। ଏଟା ଗେଟ୍ଟା, ଏଟା ଭଲ୍ ଦିଶବା। ତୋର ବେଗ ବୁକା ସବ୍ ଫିକମି। ସାର୍ଟ ପ୍ୟାଣ୍ଟ କାର ଯୋ ଯେ ଦେଖୁ ଯାଇଛେ, ନାହେଲେ ଫିକମି ନାଇଁ କାଁ ଦେଖୁ। ଆରେ ସାର୍ଟ ଗେଞ୍ଜି କେତେ କଣ ଥିଲା? ଆ, ସବେ ଠିଆ ହେମା ବେ, ସବେ ଠିଆ ହେମା। ର, ମୁଇଁ ଗୁଟେ। ଓ ମାଇ ଗଡ୍, ଭାଇ, ମସ୍ତ ଜାଗା ଅଛି ପୁରା। ତ ଏ ମୁଇଁ ଆସୁଛେଁ ହେଲା ଭିତରୁ ଟିକେ। ତ ଭାଇ, ଦେଖି ପାରୁଥିବ, ମୁଇଁ ଫାଇନାଲି ଭିତରକେ ପଲେଇ ଆସିଛେଁ। ଆଉ ଆମର୍ ପିଲାମାନେ ପଛଆଡ଼େ ଅଛନ୍, ଯେନ୍ମାନେ କି ଫଟୋ ଫୁଟା ହଉଛନ୍। ମୁଇଁ ତ ଭାଇ ବ୍ଲଗ୍ରେ ବନାବାରେ ବିଜି। ତ ଦେଖାମି, ଦେଖି ପାରୁଥିବ ଏଟା ମୋର୍ ହୀରାକୁଦ ପାର୍କଟା। ତ ଗାଏସ୍, ଆମେ ପହଞ୍ଚି ଯାଇଛୁଁ ଏଇଟା ଆମର୍ ବତକ ଫାରମ୍ ନିକେ ପଲେଇ। क्या बोला तूने? ତ ଦେଖି ପାରୁଥିବ, ବତକ ମାନେ କେନ୍ ଅଛନ୍। ଓ ମାଇ ଗଡ୍, ଭାଇ, ମୟୂର ବି ଅଛନ୍ ଇନୁ। ଏରା, ଏରା ମୟୂରଟେ, ମାଇ ମୟୂରଟେ କାଁ ବୋ? Oh my God! Wow! ମୟୂର ସାଇଡ୍ରେ ଅଛି, ବାକି ଦିଶବାର୍ ନାଇଁ। ତ ସେ ସାଇଡ୍ରେ ଅଛି, ଦେଖିବ। ଦେଖଲୁ ମା, ଯାକେ ମୁଇଁ ତାନୁ ଶିଖୁଛେ। ଝୁଲା, ଝୁଲା। ଇଦି ବଢ଼ିଆ ହଉଛେ ବେ କକା। ଲଟା ବୁଟା। ଏ ଖୋଲ ଗେଞ୍ଜି ଜିତୁ। ଗେଞ୍ଜି ଖୋଲ। ଗୋଟେ ପୋଜ୍ ଦେଲେ ମସ୍ତ ଦିଶବା ବୋଲି। କାଁ ବୋଲବେ ରେ, ଟୁକେଲ ମାନେ ଦେଖିଲେ। କାଁ ବୋଲତେ ହୋ? କେନ କୁକୁର ମୁହାଁ। ଛୁଟିଆ ଛୋଟ ଛୁଆମାନଙ୍କର ରେହେଟି ଟାଇପର ମାନେ ଅଛେ। ଆଉ ଇଟା ଗୁଟେ ଦେଖମା। ଭାଇ, ମସ୍ତ ଲାଗୁଛେ ଏଇ ଜାଗାକେ ଆସିକରି। ପିଲାମାନେ ଆମର ସେନେ ଫଟୋ ହଉଛନ୍, ମୁଇଁ ପଲେଇ ଆଡ଼େ ଗୁଟେ ରେହେଟି ନି ବସମା। ଏକଲା ଭଲ୍ ନାଇଁ ଲାଗେ ଭାଇ, ସାଙ୍ଗେ ଆସମା। हाँ, ये बड़ी अच्छी बात कही आप। ଇ ଦିଆଉଛନ୍। ହାୟ ତୋର ମୁଲକି ହସି, ମା ଚାଲା, ମା ଚାଲା, ମା ଚାଲା। ଏଟା ଗଗନ ଭାଇର ପୋଜ୍ ଗୁଟେ ଦେଖ। କ୍ୟାମେରାମ୍ୟାନ। इन छोटे मोटे प्रोग्रामों से कितना कमा लेते हो? କ୍ୟାମେରାମ୍ୟାନର ପୋଜଟା ମସ୍ତ ଅଛି ହୋ। ସେଟ୍ ବାଲା ଦିରା ବତୋରେ, ସେଟ୍ ବାଲା ଷ୍ଟାଟସ୍ ଦେବାର ଅଛି କି ନାଇଁ? ହଇ ଗୋ କ୍ୟାମେରା ବାଲା, ଫଟୋ ଗୁଟେ ମୋରଟା ଉଠେଇ ଦେ, ଫଟୋ ଗୁଟେ ମୋରଟା ଉଠେଇ ଦେ। କହିଦେ। କାଁ ନାଁ ଯେ ତୋର, କହିଦେ ଟିକେ। କେନ୍ ଘାଟିର ହିରୋ ଟେ? ଘାଟିର ଜିତୁ। କେନ୍ ଘାଟିର ହିରୋ ମାନେ ଏଟା ପଲେଇଛନ୍, ଗୁଟେ ବଡି ବିଲ୍ଡର ଟେ ପଲେଇ। ଓ ମାଇ ଗଡ୍। କାଁ ନାଁ ତୋର ନାଁ ବୋ? ଅଶୋକ। ସାର୍ଟ ଅଛି ଯେନୁ। ତ ଯିଏ ଯେନ୍ଟା ପିନ୍ଧି ପାରଲା ପିନ୍ଧବେ ବୋଲ। ତ ଦୁଇ ବେଗ୍ ପୁରା ଅଛି, ଗୁଟେ ବେଗ୍ ଅଛି, ଏଟା ଗୁଟେ ବେଗ୍, ତାର ବାହାରେ ବି ସାର୍ଟ ପ୍ୟାଣ୍ଟ ଅଛି। ए, गाड़ी स्टार्ट कर। ଫିର୍ ବି ପିନ୍ଧିଛନ୍ ବି ଅଧା, ତ ଦେଖି ପାରୁଥିବ। अच्छा। क्या बोला तूने? ଗୁଦାମ ହେ ବୋଲନେ କେ। ତ ଭାଇ, ବେଲ୍ ବି ବୁଡ଼ି ବୁଡ଼ି ଆସଲାନ। Oh my God. ଏକ ନମ୍ବର, ଏକ ନମ୍ବର, ଏକ ନମ୍ବର ହେଇଛେ ପୁରା, ଏକ ନମ୍ବର। ଏକ ନମ୍ବର। ଏନ୍ତା ହରିଛ। ଏକ ନମ୍ବର, ଏକ ନମ୍ବର। ଢା ଢା ବଜାମି। ଗାଇସ୍, ପାର୍କ ଭିତରେ ଫାଇନାଲି ପଲେଇ ଆଇଲୁନ ଆମେ। ଅଗ୍ନି ସାହୁ କେ ଭାଇ ଭେଟି ପାଇଲୁ। ଦେଖି ଯାଉଛୁ ତ, ସେମାନେ ପଲେଇ ଗଲେନ ସିଆଡ଼କେ। ତ ସେ ଜାଗାକେ ଯିମା। ତାପରେ ତାକର୍ ପରିବାର ସାଙ୍ଗେ ଆସିଛନ୍, ଏଟା ତାକର୍ ୱାଇଫ। ଭାଇ ଫଟୋ। ବଜରଙ୍ଗ ବଲି। Oh my God. Photo ହଉଛନ୍। ଏ ଦାଦା କୋଇ ଦେଖେଇ ଦେବେ। ତ ଭାଇ, ଅଗ୍ନି ଦା। ଏ ଦେ ହୋ। ବ୍ଲଗ ବନଉଛନ୍। ତାକର କ୍ୟାମେରାରେ ବହୁତ ଭଲ୍ ଦିଶୁଛେ ହୋ। ଦା ଗୁଟେ ସପୋର୍ଟ କରବେ ଭାଇ। ହଁ ହୋ ଦା, କାଇଁ ସପୋର୍ଟ ନା କରବାର ହୋ, କର ହୋ, ଦେଖ ତ। ମୋବାଇଲ କେତେବେଲେ ହାତେ ଧରବେ ହେଲେ, ନାଇଁ କେଁ? ତମକୁ ତ ଭାଇ ମାନେ ଖାଲି ମୋବାଇଲରେ ଦେଖିଛେଁ। ଫାର୍ଷ୍ଟ ଟାଇମ୍। ଭିଡିଓରେ ଖାଲି ଫାର୍ଷ୍ଟ ଟାଇମ୍ ପହଲା ଦେଖୁଛେଁ। ମୋବାଇଲରେ ଦେଖଲେ ଟିକେ କାଣା କ୍ଲିନ୍ ଦିଖସି କହ ତ, କାଏଁ ଯେ ହେଥି ଫିଲ୍ଟର ଥିସି। ନାଇଁ, ନାଇଁ, ଗୁଟେ ବନେଇଛ ନା, ଗୁଟେ ଟିକଟକ୍ ଗୁଟେ ବନେଇଛ ନା, ମାନେ ମୋର୍ ସ୍କିନ୍ ଟା ଏତ୍କି ଗୁଟେ କାଣା ଗୁଟେ ବନେଇଛ ନା। क्या कहना क्या चाह रहे हैं भाई आप? ଇଥିର୍ ଲାଗି ମୋର୍ ସ୍କିନ୍ ଟା ଏନ୍ତା ଦିଶସି ବୋଲି ବନେଇଛ ନା? ହେଟା ଆଡଭର୍ଟାଇଜ। ହଁ, ସେ ଆଡଭର୍ଟାଇଜ ଦେଖି। ଭିଲିଆନ ଲେଖା ଦିଶୁଛି ବୋଇଲେ। ତ ଭାଇ, ବହୁତ ଖୁସ୍ ଲାଗଲା, ଦୟା କରି ଆସିଛନ୍ ପାର୍କକେ। ଆମେ ଯେନ୍ ଦିନ ଆସିଛୁଁ ଭାଇ, ଆମେ ଭାବି ନାଇଁ ଥାଇ କି ଆମେ ଆସ୍ମୁ ଇ ଜାଗାକେ ଆଉ ଅଗ୍ନି ସାକେ ଭେଟ୍ମା ବୋଲିକରି। ତ ବହୁତ ଖୁସ୍ ଲାଗଲା। इतनी खुशी, इतनी खुशी मुझे आज तक नहीं हुई। ଭାଇ ତାକର୍ ଫ୍ୟାମିଲି ସାଙ୍ଗେ ଆସିଛନ୍, ତ ମତେ ବି ବହୁତ ଖୁସ୍ ଲାଗଲା। ତ ଫଟୋ ଗୁଟେ ହେଇଯିମା ଭାଇ ତାକର୍ ସାଙ୍ଗେ। ମାନେ ଫଟୋ ହଉଛନ୍ ଦେଖି ପାରୁଥିବ। ଓ ମାଇ ଗଡ୍, କେନ୍ ଉପରେ ଚଢ଼ି ଯାବେ ଏଇଟା? ଫଟୋ ହେବାର୍ ଲାଗି ମରବ କେଁ ତୁମେ? ଫାଇନାଲି ଇ ଜାଗାରେ ଫଟୋ ହେଇ ସାରିଦେଲୁ, ଆଉ ଅଲଗା ଜାଗା ଗୁଟେ ଯିମା। ତ ଗାଇସ୍, ଆଉ ଗୁଟେ ପାର୍କ ଭିତରକେ ପଲେଇ ଆସିଲୁ ଆମେ। ତ ଦେଖମା। ଆକେ ରେ, ଆରେ ଚାଲ ବୋ, ନାଇଁ ଯାଅ କେଁ? ହଁ, ଦେଖମା ଯୋ ପାର୍କ ଫାର୍କ ଆଡ଼େ। ତ ଭାଇ ଫଟୋ ଉଠାବାରେ ସେମାନେ ବିଜି ଅଛନ୍, ତ ଆମେ ଯେଉଁ ଦେଖିଦେମା। ତ ମୁଇଁ ଆସୁଛେଁ ଆଡ଼ୁ। ତ ଗାଏସ୍, ଚାଲ ଦେଖିଦେମା ଆମେ, ସେମାନେ ତ ନାଇଁ ଆସଲେ। ମାନେ ଫଟୋ ବି ହେବାର୍ ଲାଗି ବିଜି ଅଛନ୍ ଭାଇ, କେବେ ଆସ୍ମୁ ନାଇଁ ଆସ୍ମୁ ବୋଲିକରି ଫଟୋ ହଉଛନ୍। ତ ଇଆଡ଼େ ଗୁଟେ ରାସ୍ତା ଅଛେ, ଇଆଡ଼େ ଗୁଟେ ରାସ୍ତା। ଭାଇ, ସିନ୍ ମାନେ ଗଜବ ଗଜବ ସିନ୍ ମାନେ। ତ ଗାଏସ୍, ସେ ସାଇଡ୍ ଆଡ଼େ କପଲ୍ ମାନେ ବସିଛନ୍ ଭାଇ। ତ ସିଆଡ଼େ ଯିବାର୍ ଗଲତ ହେବା। ତ ଆଗକେ ଯିମା। ଗାଏସ୍, ଫାଇନାଲି ଆମର୍ ଫଟୋ ସୁଟ୍ ସରିଗଲା। ଏଛେନ୍ ଯିମା ଘରକେ। ବାକି ତମକୁ ଗଲା ବେଲେ ଲାଇଟ୍ଟା ଦେଖାମି, ଲାଇଟିଂ କେନ୍ତା ଅଛେ ଆମର୍ ହୀରାକୁଦର, ହୀରାକୁଦ ଗାନ୍ଧୀ ମିନାର ପାର୍କ। ତ ଏନୁ ହାତୀ ଦୁଇ ପଟ ଅଛନ୍ ବାହାରେ ବାହାରେ। 12 ବଜିଲେ ଭାଗସନ୍। ହାତୀ ଦୁଇ ପଟ ଅଛନ୍ ବାହାରେ ବାହାରେ। ଲାଇଟିଂ ଦେଖିପାରବ, ଦେଖିପାରୁଥିବ ଲାଇଟିଂଟା କେନ୍ତା ଅଛି। ଓ ମାଇ ଗଡ୍, ଗଜବ ଦିଶୁଛେ ଲେକିନ୍। ଲିଚୁ ଫିଚୁ ହେତା ବେଲେ ନା ଆର୍ ଗଜବ ଦିଶତା। ବାକି ତ ଗାଏସ୍, ଦେଖିପାରୁଥିବ ବାହାରର୍ ନଜାରାଟା କେନ୍ତା ଅଛେ ଯେ। ଆମର୍ ଗଗନ ଭାଇ ବାହାରି ପଡ଼ଲାନ। ଏଇ ସାଇଡ଼୍ରେ ଦୁକାନ ମାନେ ଅଛେ। ତ ଫାଇନାଲି ବାହାରି ପଡ଼ଲୁନ ଆମେ, ହରବରାଲେନ ପିଲାମାନେ। ତ ଭାଇ, ନେକ୍ସଟ ଭିଡ଼ିଓରେ ଦେଖା ହେମା। ତ ହେତ୍କି ଟାଇମ୍ ଲାଗି ମୁଇଁ ବାଏ।